मत बाड़ुची दे बाड़ेलु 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 हेलो केते जोर हे गाइस आपन स्वागत करछु मो शिवम बाटी ब्लॉग को आज होची मंगलवार आज मंगलवार जेतो मो जल्दी जल्दी उठी जाई उठी साला पर चली तबे फ्रेश हो जासिबे दांत घसी फ्रेश हो जासिबे वीडियो फास्ट एंजॉय देखिए पूरा सारा मजा नेबे वीडियो भल लागे कमेंट सेक्शन में चलो दांत घसी आपन देखो घरे भी तो लाइन नहीं लाइन बराबर लाइन पड़े चलो दांत घसी आसबारी अब ब्रश क्या ब्रश दांत घसी मुझे फ्रेश हो पड़े आइली दांत घसी आबे रामिया को धरिकी बुलाऊँ नानी रामिया अमूल खाजु रे तोर काली जन्मदिन कौन बाबू कौन ला रामिया काय ये छोटे पिला खेला वीडियो करे जे तो काजी से खाउजी चाटुजी खाउजो रे टे खरा रे ठिया हो पड़िया खरा रे न ठिया हबन मुंडिया चढ़ी जबे हमर एटा हो हमर मुंडिया अरे माकड़ माने के होउछन लो माकड़ बाजा इटे माकड़ माकड़ रे माकड़ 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 एंदी को होउछन बाण फुटे देले आहुरी भी उदद तो भलिया तो सांग ना से भारी उदद बाजा भलो अच्छा ओ वर्षा बाजा तमे कौन कहूछ कहीदेल लाइक करिए लाइक कर न कहले नाई तुझे भूरी ए रामी रामिया ए रामी सुबह जान दे एडी खरा मा ठिया खरे ठियाबू खरा ठिया बोले मु भी जाऊँ मुंडियापुर पलैबी आम मुंडियापुर गले शांति एटा हो जाओ बाहर दृश्य बाड़ा दृश्य एटा बारीपट दृश्य हेलो टगर गछ बंची गला जा हाउ मरी जाउथला ए त चारिपटे माटी पड़ी जाइछि पूरा पूरी माकड़ गुरा बाण फुटिला पुणी गले रे आउ नाहांती गछरे मूलरू नाहांती कहीं जाओ न ଯିବେ सांग आसलानी କାହାନ୍ତି ସାଙ୍ଗ କୁକୁର ତୋ ସାଙ୍ଗ लो ସେ ତୋ ସାଙ୍ଗ ଏ ଦାନ୍ତ କାଟି କିଏ ନବ ଆସିବ ହରି ଆମ ବାହାକୁ ଦାନ୍ତ କାଟି ଗଛ एपड़ टेके पड़ देबी तू दुआर बुजा ଟେକ କମେ ଛାଡିଯିବେ दुआर बुजा ତା ବୋଉ କଣ କରୁଛି ଦେଖିବା ବୋଉ କଣ କରୁଛି ଦେଖିବା ଚଲ ଭୟ ଲାଗୁଛି ରେ ଓହ୍ଲେଇବାକୁ ଭୟ ଲାଗୁଛି ଭାରି କଣ କହୁଛୁ ଆ ଇଆଡା ଲାଇନ ନାହିଁ ତ କିଛି ଦେଖାଯାଉନି ପୁରା ପୁରି ଅନ୍ଧାର ମାମାର ଘର ଏପଟେ କାମ ହଉଛି ସେପଟେ ବହୁତ ଚାହା ବସେଇଛି ଲାଇଟ୍ ଲଗେଇକି ପୁରା ପୁରି ଅନ୍ଧାର ତ ଘର ଅନ୍ଧାର ସେପଟେ ଆମ ବାବାର ଘର କାମ ଚାଲିଛି ଆଉ ଟାହିଲି ଘର ତାଙ୍କ ଛାତ ଘର ଆମର ମାଙ୍କଡ ତ ଆଉଛନ୍ତି ହେରି ଟାଇଲ ଫାଇଲ ସବୁ ଗୁଣ୍ଡ କରିଦଉଛନ୍ତି ଟାଇଲି ଫାଇଲି ସବୁ ଗୁଣ୍ଡ କରିଦଉଛନ୍ତି ଘରକୁ ପଳେଇ ଆଇଲି ଚାଲ କ'ଣ ତିନିଟା ଖାଇଦବା ଆଉ ତା ଭିଡ଼ିଓ ଦେଖିବା ଚାଲ ମୁଁ ଏବେ ଖାଇକି ପଳେଇ ଆଇଲି ଆଉ ଚାଲ ଯିବା ଆମର ବାରିଆ ତ ସବୁ ଅନ୍ଧାର ଘର ଭିତରେ ଆପଣଙ୍କୁ କ'ଣ ଦେଖେଇବି ସେପଟେ ଅନ୍ଧାର ଏ କ'ଣ ଶାଗ ଭଜା ହେଇଛି ଥୁଆ ହେଇଛି ଶାଗ ଡିମ୍ବ ମୂଳଟା ମୂଳ ଶାଗ ମୂଳଟା ଏଇଟିରେ ରାମିଆ କ'ଣ ଦବୁ କାଲି ଜନ୍ମଦିନ କ'ଣ ଦବୁ सी खाली कैमरा को धरियो खाली बाली खरारे टीके शीत हो
ଓହୋ ଶୀତ ଜବର ହଉଥିଲା। ଖରା ଠିଆ ହେଇକି ଏଇଟା କୋଉ ଗଛ କମେଣ୍ଟ ସେକ୍ସନ ଜଣେଇବ। ଆରେ ପତ୍ର ଝଡ଼ିଗଲାଣି, ପାଣି ନଦେଲା ଖୁଣ ପତ୍ର ଝଡ଼ିଗଲାଣି। ସେଇଟାର ଗୋଲାପ ଗଛରେ ପାଣି ଦିଆହଉନି, ଏଇଟାର ବି ପାଣି ଦିଆହଉନି, କେଣ୍ଡି ଦଉନୁ ଗଲା ସବୁ ଶେଷ। ଧରକୁ ଟିକେ ଏଇଟା କି ଗଛ କିଲୋ? ଧରଲୁ ଟିକେ। ଏଇଟା କି ଗଛ କଣ୍ଟା ଭଳିଆ ହେଇଛି? ଏ କୋଉ ଗୋଟେ କିଲୋ ମୁଁ ଜାଣିନି ଧରକୁ। ଗଛ? ମୁଁ ଧରିପାରିବିନି। ମୁଁ ଏଟା ଖୋଲି ଦେ। ଆ ଦାମିଆ ଆ ଏଇରେ ଇଏ ମାଲୋ ପଇଯା ଆମେ ପଡି ଯାଇଥାନ୍ତି ନା। ହାଇ କରିଦେଲେ ହାଇ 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 ଧରିକି ଆସିଲାଣି। ହାଇ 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 ଅଛି ନେ ତୁ ଧ ମୁଁ ଧରିବିନି। ଏଇଆ ଓହୋ ସେ ଆଡେ କୁକୁ ପଳେଇଛି ବୋଲି ଇଆଡେ ବନଉ। କୁକୁ କାଇଁ କୁକୁ କାହିଁକି କୁକୁ କାହିଁକି ଲେ କୁକୁ କାହିଁ ପଳା ଲାଗେ। କୁକୁ ହିଆଡେ ପଳେଇଛି। କୁକୁ ପଳେଇଛି। ଖରା ହେଲାଣି ଏବେ, ଖରା ଆସ୍ତେ ଆସ୍ତେ ଆଇଲାଣି। ଖରା ଆସ୍ତେ ଆସ୍ତେ ଆଇଲାଣି। ମତେ ବାଡୁଛି ଦେଇ ବାଡେଇଲୁ ବାଡେଇଲୁ ବାଡେଇଲୁ। ଆଲୋ କେତେ ଜୋର ବାଡୁଛି ରେ? ହାତରେ ଆଁ ହାତରେ ବାଡେଇବି ଏନା ବାଡେଇବି। ମୁହଁ ଲୁଚେଇ ଦଉଛି, ଶୀତ ହଉଛି। ମତେ ଖାଲି ବାଡେଇ ବୋଲି ଗୋଡଉଛି ଦେବି। ବାଡେଇ ବୋଲି ଗୋଡଉଛି ତତେ ତତେ ଆଗ ବାଡେଇବି, ତତେ ଆଗ ବାଡେଇବି। ଏଇଟା ବେଲ ଗଛ, ବେଲ ଗଛ। ମୁଁ ଆଉ ଭିଡ଼ିଓ ଟିକେ ଆଉ ନବିବାକୁ ଚାହୁଁନି। ଯଦି ଭିଡ଼ିଓ ଟିକେ ଭଲ ଲାଗିଥିବ ଲାଇକ୍ ସେୟାର କମେଣ୍ଟ ରହୁଛି। ବାଏ ବାଏ।